ܐܢܐ ܐܫܘܪ ܙܟܪܝܐ، ܡܕܪܫܢܐ ܕܡܢܝܘܬܐ ܚܕܥܣܝܪܝܐ ܣܦܪܝܐ. ܡܫܪܚ ܟܘܪܣܐ ܬܪܝܢܐ، ܦܣܘܩܐ ܪܒܝܥܝܐ. ܐܝܬܠܢ ܕܪܫܐ ܩܕܡܝܐ، ܡܬܦܪܫܢܝܬܐ، ܡܫܪܚ ܡܬܦܪܫܢܝܬܐ ܚܛܝ̈ܐ. ܡܬܦܪܫܢܝܬܐ ܚܛܝ̈ܐ ܕܐܟܝ ܝܠܗܝ؟ ܕܐܟ ܕܐܘܐ ܐܣܟܝܡܐ. ܐܝܬܠܢ ܚܛܝ̈ܐ، ܝܥܢܝ ܐܟܐ ܡܢ ܕܪܓܐ ܕܚܕ ܝܠܗ، X، ܓܢܝܙܐ ܝܠܗ ܡܢ ܕܪܓܐ ܕܚܕ. ܘܐܝܡܢ ܕܪܣܡܚ ܠܗ ܒܘܝܢܐ ܕܝܗ ܕܐܟܝ ܒܗܘܐ؟ ܬܚܒܚ ܠܗ ܒܡܐ ܒܚܕ ܚܛܐ، ܝܥܢܝ ܬܚܒܚ ܠܗ ܒܫܪܝܐ ܕܝܗ، ܚܙܐ X ܒܘܫ ܓܘܪܬܐ ܡܢ ܡܐ ܡܢܝܢܐ، ܡܚܕܕܚ ܠܗ ܐܘ ܡܢܝܢܐ، ܐܢ ܗܘܐ ܫܘܝ ܒܬ ܥܒܕܚ ܠܗ ܗܕܟܐ ܟܘܡܐ، ܐܢ ܠܐ ܗܘܐ ܫܘܝ ܒܬ ܥܒܕܚ ܠܗ ܚܕ ܚܘܕܪܐ ܣܦܝܩܬܐ، ܘܡܬܚܒܚ ܐܢܐ ܡܢܝܢܐ، ܐܢ ܗܘܐ ܒܘܫ ܓܘܪܐ، ܐܢ ܗܘܐ ܒܘܫ ܙܥܘܪܐ ܐܢܐ ܡܢܝܢܐ. ܕܝܗ ܩܕܡ ܕܡܫܪܚ ܫܪܝܬܐ ܕܝܗ، ܫܪܝܬܐ ܕܐܢܐ ܡܬܦܪܫܢܝܬܐ، ܚܙܘܡܐ ܕܐܟܝ ܒܫܪܚ ܠܗܝ. ܡܬܦܪܫܢܝܬܐ ܝܠܗ ܡܐܟ ܕܝܠܝܬܐ ܕܬܘܩܠܬܐ. ܝܥܢܝ ܕܝܗ ܟܡܐ ܐܝܬܠܢ ܬܡܐ؟ 3 X ܒܨܪ 2 ܫܘܝ ܪܒ ܡܢ ܫܘܝ 7. 3 X ܒܨܪ 2 ܪܒ ܡܢ ܫܘܝ 7. ܐܢܐ ܡܐ ܒܬ ܥܒܕܢ؟ ܚܙܘܡܐ ܕܐܟܝ ܕܝܠܝܬܐ ܕܡܐ ܫܘܝ، ܝܥܢܝ ܡܐ ܕܝܠܝܬܐ ܐܝܬܠܢ ܩܐ ܫܘܝ ܗܪ ܗܕܟ. مثلا ܐܝܐ ܫܪܝܬܐ ܕܬܘܩܠܝܬܐ ܕܐܟܝ ܗܘܝܐ؟ ܡܫܚܠܦ ܠܚܕ ܣܘܦܐ ܘܡܢܝܢܐ ܠܣܘܦܐ ܐܚܪܢܐ. ܐܢ ܫܝܦܢ ܗܘ ܡܢܝܢܐ، ܐܡܪܚ ܝܬܝܪ 2 ܠܗܘ ܣܘܦܐ، ܓܪܓ ܐܟܐ ܐܡܪܚ ܝܬܝܪ 2، ܝܥܢܝ ܕܐܟܝ ܫܘܝ. ܝܢ ܗܘ ܡܢܝܢܐ ܓܠܘܙܐ 2، ܢܒܠܚ ܠܐܟܐ ܦܝܫܐ ܣܝܘܡܐ 2. ܒܣ ܡܐ ܐܝܬܠܢ ܡܬܦܪܫܢܬܐ؟ ܡܬܦܪܫܢܬܐ ܐܝܡܢ ܕܥܒܕܢ ܥܦ ܒܡܢܝܢܐ ܓܠܘܙܐ، ܥܦ ܒܡܢܝܢܐ ܓܠܘܙܐ، ܪܡܙܐ ܕܪܒ ܡܢ ܫܘܝ ܫܚܠܦ ܦܝܫܐ ܙܥܘܪ ܡܢ ܘܫܘܝ. ܐܢ ܥܒܕܚ ܠܗ ܦܠܚ ܡܢܝܢܐ ܓܠܘܙܐ، ܪܡܙܐ ܐܢ ܗܘܐ ܪܒ ܡܢ ܦܝܫ ܙܥܘܪ ܡܢ، ܐܢ ܗܘܐ ܙܥܘܪ ܡܢ ܦܝܫ ܪܒ ܡܢ. ܝܥܢܝ ܡܫܚܠܦ. ܡܐ ܥܕܢܐ؟ ܬܪܝ ܐܝܟܢܝܘܬܐ. ܐܢ ܥܒܕܚ ܠܗ ܡܬܦܪܫܢܬܐ ܥܦ ܒܡܢܝܢܐ ܓܠܘܙܐ، ܝܢ ܦܠܚ ܥܠ ܡܢܝܢܐ ܓܠܘܙܐ. ܐܢܐ ܬܪܝ ܐܝܟܢܝܘܬܐ ܡܫܚܠܦܝ ܡܢ ܪܒ ܡܢ ܙܥܘܪ ܡܢ، ܝܥܢܝ ܡܢ ܙܥܘܪ ܡܢ ܠܪܒ ܡܢ. ܡܢ ܬܘܩܠܬܐ، ܬܘܩܠܬܐ ܐܝܡܢ ܫܪܚ ܠܗ ܬܘܩܠܬܐ، ܦܘܢܝܐ ܕܝܢ، ܝܥܢܝ ܫܪܝܐ ܕܝܢ، X ܡܫܚܠܦܐ، ܗܘܐ ܠܢ ܚܕ ܫܘܝܘܬܐ. ܕܝܗ ܐܢ ܐܝܐ ܗܘܝܐ ܗܘܐ ܬܘܩܠܬܐ، 3 X ܒܨܪ 2 ܫܘܝ 7، ܐܝ ܬܘܩܠܬܐ ܝܠܗ. ܐܢ ܫܪܢܗ ܡܫܚܠܦ ܠܚܕ ܣܘܦܐ ܡܢܝܢܐ ܠܚܕ ܣܘܦܐ، 3 X ܦܝܫܐ ܟܡܐ؟ 9، X ܦܝܫܐ 3. إذن X ܦܝܫܠܗ ܚܕ ܫܘܝܘܬܐ. ܡܬܦܪܫܢܬܐ ܠܐ، ܟܢܘܫܬܐ ܡܢ ܫܘܝܬܐ. ܝܥܢܝ ܡܢܝܢܐ ܠܐ ܡܬܚܒܐ ܡܢ ܫܘܝܬܐ ܟܐ ܦܠܛܝ ܠܢ ܡܬܦܪܫܢܬܐ. ܕܝܗ ܫܪܚ ܡܐ، ܡܪܐ، ܫܪܝ ܡܬܦܪܫܢܬܐ، ܐܝ ܡܬܦܪܫܢܬܐ. ܐܚܢܝ ܕܐܟܝ ܒܫܪܚ ܠܗ، ܕܐܟܝ ܕܐܡܪܢ، ܡܫܚܠܦ ܠܚܕ ܣܘܦܐ ܘܡܢܝܢܐ ܠܣܘܦܐ ܐܚܪܢܐ. 3 X ܒܫܒܩܢܗ ܐܟܐ، 7، ܗܘ ܡܢܝܢܐ ܐܙܠ ܠܐܟܐ ܦܝܫܐ ܣܝܘܡܐ 2. 3 X ܦܝܫܐ ܪܒ ܡܢ ܫܘܝ 9، X ܦܝܫܐ ܪܒ ܡܢ ܫܘܝ 3. إذن ܕܐܟܝ ܡܬܚܒܚ ܠܗ، ܪܫܡܚ ܠܗ، ܡܬܚܒܚ ܠܗ ܡܢܝܢܐ 3 ܐܟܐ، ܗܘܠ ܐܡܝܪܢ ܡܢܝܢܐ ܕܝܠܗ ܒܘܫ ܓܘܪܐ ܝܢ ܫܘܝ 3. إذن ܐܝ 3 ܡܬܚܒܢܗ ܒܥܒܕܚ ܠܗ ܟܘܡܬܐ ܣܒܒ ܐܝܬ ܫܘܝ، ܘܫܩܠܚ ܐܘܢ ܡܢܝܢܐ ܒܘܫ ܓܘܪܐ، ܝܥܢܝ ܐܢܐ ܟܠܗ ܡܢܝܢܐ ܕܝܠܗ ܒܘܫ ܓܘܪܐ ܡܢ 3. ܐܝܐ ܝܠܗ ܡܬܦܪܫܢܬܐ. ܕܝܗ ܐܢ ܝܗܒܠܢ ܗܪ نفس ܛܘܦܣܐ، ܝܗܒܠܢ ܐܝܐ ܡܬܦܪܫܢܬܐ. ܐܝܐ ܡܬܦܪܫܢܬܐ، ܐܝܐ ܡܬܦܪܫܢܬܐ نفس ܬܘܚܠܛܐ. ܫܪܝܬܐ ܕܐܟܝ ܝܠܗ؟ ܡܫܚܠܦ ܠܚܕ ܣܘܦܐ ܡܢܝܢܐ ܠܣܘܦܐ ܐܚܪܢܐ. إذن ܐܟܐ ܐܝܬܠܝ X، ܐܟܐ ܐܝܬܠܝ X، ܡܝܬܢ ܠܚܕ ܣܘܦܐ، ܡܢܝܢܐ ܘܡܢܝܢܐ ܒܐܙܠ ܠܣܘܦܐ ܐܚܪܢܐ. ܕܐܟܝ ܒܫܪܝܐ؟ ܐܡܪܚ 6 X، ܐܦ ܗܘ ܡܢܝܢܐ، ܐܦ ܗܘ ܡܫܚܠܦܐ ܦܝܫܐ ܒܨܪ 2 X ܙܥܘܪ ܡܢ، ܐܝ 5 ܣܪ ܟܬܒܚ ܠܗ، ܐܘܐ ܓܠܘܙܐ ܦܝܫ ܣܝܘܡܐ 5. 6 ܒܨܪ 2، 4 X. 4 X ܙܥܘܪ ܡܢ 20. X ܦܝܫܐ ܙܥܘܪ ܡܢ 20 ܦܠܚ 4، 5. ܫܪܝܐ ܕܐܝܐ ܕܐܟܝ ܝܠܗ؟ ܐܦܝܐ، ܬܚܒܢ ܡܢܝܢܐ ܕܚܡܫܐ، ܗܘܠ ܡܝܪܗ ܡܢܝܢ̈ܐ ܒܘܫ ܙܥܘܪ̈ܐ ܡܢ ܚܡܫܐ. ܡܢܝܢ̈ܐ ܒܘܫ ܙܥܘܪ̈ܐ ܡܢ ܚܡܫܐ. إذن ܐܝ ܒܬ ܗܘܐ ܠܗ ܣܦܝܩܬܐ ܠܝܬ ܫܘܝ. ܘܐܝܡܐ ܡܢܝܢ̈ܐ ܝܠܗ ܒܘܫ ܙܥܘܪ̈ܐ؟ ܐܢܐ ܡܢܝܢ̈ܐ ܒܘܫ ܙܥܘܪ̈ܐ. ܝܥܢܝ ܝܡܨܚ ܥܒܕܚ ܨܘܒܐ ܕܝܠܗ ܗܕܟܐ، ܝܥܢܝ ܟܠܗ ܡܢܝܢ̈ܐ ܕܝܠܗ ܒܘܫ ܙܥܘܪ̈ܐ. ܐܝ ܝܠܗ ܡܬܦܪܫܢܬܐ ܕܐܝܡܐ ܐܢ ܗܘܐ ܠܢ ܡܫܚܠܦܐ ܠܗܘ ܨܘܒܐ ܠܗܘ ܨܘܒܐ، ܠܝܬ ܠܗ ܫܘ فرق ܡܚ ܕܐܝܐ ܚܕ، ܒܣ ܡܐ ܡܫܚܠܦܐ ܒܥܒܕܢ ܠܚܕ ܨܘܒܐ، ܡܢܝܢ̈ܐ ܠܨܘܒܐ ܐܚܪܢܐ. ܕܝܐ ܫܩܠܚ ܡܐ؟ ܡܬܦܪܫܢܝܬܐ ܡܪܟܒܐ. ܡܬܦܪܫܢܝܬܐ ܡܪܟܒܐ، ܕܐܟܝ ܝܠܗ ܡܬܦܪܫܢܝܬܐ ܡܪܟܒܐ؟ نفس ܕܐܢܐ ܡܬܦܪܫܢܝܬܐ، ܒܣ ܒܝܗܒܠ ܠܢ ܡܐ؟ ܝܢ ܐܘ ܝܢ ܘܐ، ܝܥܢܝ ܝܢ ܚܘܝܕܐ ܝܢ ܩܛܥܬܐ ܡܐ ܒܝܢܝܗܝ. ܡܬܦܪܫܢܝܬܐ ܡܪܟܒܐ، ممكن ܬܪܝ ܡܬܦܪܫܢܝܬܐ ܝܗܒܠ ܠܢ، ܝܢ ܒܘܫ ܙܘܕܐ، ܬܪܝ ܡܬܦܪܫܢܝܬܐ، ܬܠܬܐ ܡܬܦܪܫܢܝܬܐ ܗܕܟܐ، ܡܐ ܗܘ ܡܐ ܒܝܢܝܗܝ ܗܘܐ ܝܢ ܚܘܝܕܐ ܝܢ ܩܛܥܬܐ. ܕܐܟܝ ܝܠܗ ܚܘܝܕܐ ܘܕܐܟܝ ܝܠܗ ܩܛܥܬܐ؟ ܚܘܝܕܐ، ܐܢ ܐܡܪ، ܐܢ ܦܠܛ ܠܗ ܦܘܢܝܐ ܐܚܪܝܐ، ܙܘ ܕܐܟܝ ܒܫܪܚ ܠܗ، ܩܕܡܝܐ ܕܐܟܝ ܒܫܪܚ ܠܗ ܩܐ ܕܝܕܥܚ. ܙܘ. ܐܝܐ ܚܕ ܡܬܦܪܫܢܬܐ ܒܝܗܒܠ ܠܢ، ܐܝܐ ܚܕ ܡܬܦܪܫܢܬܐ ܐܚܪܬܐ، ܗܘܠ ܗܝܘܐ ܚܘܝܕܐ ܡܐ ܒܝܢܝܗܝ. ܐܘ ܚܕ ܛܘܦܣܐ ܝܠܗ، ܒܝܗܒܠ ܠܢ ܐܘ، ܒܝܗܒܠ ܠܢ ܐܘ، ܒܐܡܪ ܚܘܝܕܐ ܡܦܠܛ ܠܝ ܡܬܦܪܫܢܬܐ. ܐܢܝ ܐܡܪܚ ܠܗ ܡܪܟܒܐ. ܝܥܢܝ ܐܝ ܚܕ ܘܐܝ ܬܪܝ ܗܘܠ ܡܪܟܒܐ ܠܗ، ܗܘܠ ܠܗ ܡܘܚܕܕܐ ܬܪܘܝܗܝ. ܡܐ ܗܝܘܐ ܡܐ ܒܝܢܝܗܝ؟ ܚܘܝܕܐ. ܙܘ. ܫܪܝܐ ܕܐܝܐ ܒܫܪܢ ܠܗ ܗܪ ܡܚ ܕܐܝܐ، ܫܪܝܐ ܒܫܪܚ ܠܗ، ܘܫܪܝܐ ܕܐܝܐ ܙܐ ܒܫܪܚ ܠܗ. جواب ܐܚܪܝܐ، ܚܙܝ ܐܝܡܐ ܫܪܝܐ ܕܝܗ ܘܐܝܡܐ ܡܢܝܗܝ، ܕܐܕܢ ܬܪܘܝܗܝ ܡܬܚܒܢܗ ܠܣܪܢܐ ܕܡܢܝܢ̈ܐ. ܬܪܘܝܗܝ ܡܬܚܒܢܗ ܕܐܟܝ ܕܐܝܐ. ܒܚܙܚ ܚܪܬܐ ܡܦܠܚܢ ܐܢ ܝܠܗ ܚܘܝܕܐ، ܒܫܩܠܢ ܟܠܝܗܝ ܚܙܚ ܗܠ ܡܐܝܟܐ ܝܠܗ ܚܫܬܐ، ܟܠܝܗܝ ܐܝܡܐ ܦܢܝܬܐ ܝܠܗ ܡܬܘܚܒܬܐ، ܟܠܝܗܝ ܒܫܩܠܢܗܝ. ܐܢ ܗܘܐ، ܐܘ ܐܣܟܝܡܐ، ܐܢ ܗܘܐ ܩܛܥܬܐ، ܚܙܢ ܐܝܐ ܡܬܦܪܫܢܬܐ ܩܕܡܝܬܐ ܘܡܬܦܪܫܢܬܐ ܬܪܝܢܬܐ، ܐܝܟܐ ܝܠܗܝ ܬܪܘܝܗܝ ܚܛ̈ܐ ܚܝܫܐ، ܝܥܢܝ ܕܝܠܗ ܫܪܝܐ ܩܐ ܬܪܘܝܗܝ، ܒܣ ܐܝ ܒܫܩܠܢ. ܚܘܝܕܐ ܟܠܝܗܝ ܒܫܩܠܢܗܝ، ܚܙܢ ܡܐܝܟܐ ܝܠܗ ܚܝܫܐ ܗܠ ܐܝܟܐ. ܟܠ ܡܢܝܗܝ ܕܗܘܐ ܚܝܫܐ. ممكن ܬܪܘܝܗܝ ܗܘܝ ܚܝܫܐ ܠܨܘܒܐ، مثلا ܚܕ ܗܕܟܐ ܝܠܗ ܚܝܫܐ، ܐܘ ܐܚܪܢܐ ܡܐܟܐ ܝܠܗ ܡܫܘܪܝܐ ܘܚܝܫܐ، إذن ܡܫܩܠܢ ܟܠܝܗܝ ܒܘܫ ܓܘܪܐ. ܝܥܢܝ ܚܙܐ ܐܘ ܡܢ ܚܕ مثلا، ܒܕ ܡܢ ܚܕ ܡܫܘܪܝܐ، ܐܘ ܐܚܪܢܐ ܡܢ ܓܠܘܙܐ 10 ܡܫܘܪܝܐ ܘܒܘܫ ܓܘܪܐ. ܐܢܐ ܒܫܩܠܢ ܡܢ ܓܠܘܙܐ 10 ܘܒܘܫ ܓܘܪܐ. ܚܙܐ ܐܝܟܐ، ܟܡܐ ܝܠܗ ܚܝܫܐ. ܐܢ ܗܘܐ ܩܛܥܬܐ، ܒܫܩܠܚ ܡܐ؟ ܡܫܘܬܦܐ ܬܪܘܝܗܝ. ܕܝ ܒܫܪܚ ܠܗ ܒܘܫ ܒܬ ܗܘܝܐ واضح. ܘܠܡܪܐ ܫܪܝ ܠܡܬܦܪܫܢܬܐ ܡܪܟܒܝܬܐ، ܐܝܡܐ ܐܢܐ ܬܪܝ ܡܬܦܪܫܢܝܬܐ، ܡܬܦܪܫܢܝܬܐ ܡܪܟܒܐ، ܕܥܒܕܚ ܫܪܝܐ، ܕܐܟܝ ܕܥܒܕܚ ܠܗ ܫܪܝܐ، ܫܪܝܐ، ܐܝܐ ܒܫܪܚ ܠܗ ܡܚ ܓܢܗ، ܐܝ ܡܚ ܓܢܗ. ܚܪܬܐ ܡܦܠܚܢ ܐܘܐ. ܦܝܫܐ 2 X ܝܬܝܪ 9 ܪܒ ܡܢ ܓܠܘܙܐ 11. ܡܢܝܢܐ ܠܚܕ ܨܘܒܐ، 2 X ܦܝܫܐ ܪܒ ܡܢ ܟܡܐ؟ ܓܠܘܙܐ، ܝܥܢܝ ܣܝܡܐ 9 ܐܙܠ ܠܐܟܐ ܦܝܫܐ ܓܠܘܙܐ 9. ܓܠܘܙܐ 11 ܐܣܪ 9. 2 X ܦܝܫܐ ܟܡܐ؟ ܓܠܘܙܐ 20. X ܦܝܫܐ ܪܒ ܡܢ ܟܡܐ؟ ܓܠܘܙܐ 10. ܐܘ ܚܕ ܫܪܝܐ. ܐܝܐ ܠܝܬ ܠܝ ܫܘܠܐ ܡܢܗ، ܨܠܝܐ ܡܚ ܓܢܗ، ܠܝܬ ܠܝ علاقة ܡܢܗ. ܕܥܒܕܚ ܠܐܟܐ. ܐܦ ܐܝ ܡܫܚܠܦ ܠܚܕ ܨܘܒܐ، ܡܢܝܢܐ ܠܚܕ ܨܘܒܐ، 7 X ܝܬܝܪ 3 ܙܥܘܪ ܡܢ 24، ܐܘܐ ܐܙܠ ܠܐܟܐ ܦܝܫܐ 7 X ܟܡܐ؟ 21، ܐܘ ܦܝܫ ܓܠܘܙܐ. X ܦܝܫܐ 21 ܦܠܚ 7، ܦܝܫܐ 3. ܐܘܐ ܫܪܝܐ ܕܝܗ ܬܪܘܝܗܝ ܡܬܚܒܢܝܗܝ، ܚܙܐ ܟܠ ܚܕ ܫܪܝܐ ܕܝܗ ܕܐܟܝ ܝܠܗ. ܐܬܐ ܫܩܠܚ ܡܢܝܢܐ ܙܥܘܪܐ، ܟܡܐ ܝܠܗ ܦܠܛܐ؟ ܓܠܘܙܐ 10. ܐܘܐ ܓܠܘܙܐ 10. ܗܘܠ ܐܡܝܪ ܠܢ ܒܘܫ ܓܘܪܐ ܠܝܬ ܫܘܝ، ܕܥܒܕܢ ܚܘܕܪܐ، ܕܥܒܕܚ ܠܗ ܚܘܕܪܐ ܘܒܘܫ ܓܘܪܐ. إذن ܡܫܩܠܢ ܐܢܐ ܡܢܝܢ̈ܐ. ܕܥܒܕܚ ܠܗ ܚܕ ܓܘܢܐ ܐܚܪܢܐ ܒܠܟܐ ܕܒܘܫ ܗܘܐ واضح. ܐܘܐ ܫܝܦܚ ܠܗ، ܕܐܡܪܚ ܡܢ ܓܠܘܙܐ ܟܡܐ ܝܠܗ ܠܢ؟ 10. X ܡܢ ܓܠܘܙܐ 10، ܬܚܒܚ ܠܗ ܐܘܐ ܘܟܠܝܗܝ ܒܘܫ ܓܘܪܐ. ܘܚܪܬܐ X ܒܘܫ ܙܥܘܪܐ ܡܢ 3، ܒܬ ܐܙܠܚ ܐܝܟܐ ܝܠܗ 3؟ ܠܗܘ ܒܬܪ ܝܡܝܢܐ. ܐܝܐ 3 ܝܠܗ. ܬܚܒܢ ܟܡܐ، ܐܝܐ ܒܠ ܗܘܐ ܗܘ ܓܘܢܐ. ܬܚܒܢ ܚܘܕܪܐ ܣܦܩܬܐ ܣܒܒ ܠܝܬ ܫܘܝ. ܘܐܝܡܐ ܡܢܝܢܐ ܒܘܫ ܙܥܘܪܐ ܡܢ 3، إذن ܒܬ ܥܒܕܢ ܡܢܝܢܐ ܒܘܫ ܙܥܘܪܐ ܡܢ 3 ܗܕܟ. ܒܬ ܐܙܠܚ ܕܝܗ ܫܩܠܚ. ܫܪܝܐ ܡܐ ܕܝܗ، ܕܐܢܝ ܡܬܦܪܫܢܝܬܐ ܕܝܠܗ ܗܘܝܠܢ، ܡܬܦܪܫܢܝܬܐ ܡܪܟܒܐ، ܐܢܝ ܬܪܝ ܡܬܦܪܫܢܝܬܐ، ܡܐ ܫܪܝܐ ܕܝܗ، ܚܙܢ ܡܐ ܐܝܬܠܢ ܚܘܝܕܐ. ܚܘܝܕܐ ܒܚܙܐ ܐܝܟܐ ܝܠܗ ܚܝܫܐ خط ܕܝܢ، ܟܠܝܗܝ ܒܫܩܠܢ ܠܗܝ. ܕܝܗ ܒܬ ܐܬܚ ܡܢܝܢܐ ܓܠܘܙܐ ܟܠܝܗܝ ܗܘܠ ܚܝܫܐ، ܚܙܘ، ܗܘܠ ܚܫܐ ܟܠܝܗܝ ܡܢܝܢܐ ܓܠܘܙܐ. ܘܐܟܐ ܗܘܠ ܚܫܐ ܟܠܝܗܝ ܡܢܝܢܐ ܣܝܘܡܐ. إذن ܐܝܐ ܫܪܝܐ ܕܝܗ ܝܠܗ ܡܐ؟ R. ܝܥܢܝ ܟܠܝܗܝ ܡܢܝܢܐ ܓܠܘܙܐ ܘܣܝܦܪ ܘܣܝܘܡܐ ܟܠܝܗܝ ܗܘܠ ܚܝܫܐ خط ܕܝܢ ܓܘܗ. ܐܢ ܝܗܒܠ ܗܘܐ ܠܢ بدل ܚܘܝܕܐ، ܗܝ ܡܬܒܐ ܐܝܐ ܩܛܥܬܐ. ܐܘ ܗܘܐ ܫܝܦܠܗ، ܝܗܒܠ ܗܘܐ 8، ܕܐܟܝ ܕܝܗ شكل 8 بعربي. ܕܐܟܝ ܒܬ ܗܢܐ ܫܩܝܠܐ، ܫܪܝܐ ܕܝܗ نفس ܕܝܗ ܒܬ ܗܢܐ ܫܪܝ ܠܗ، ܡܬܚܘ ܒܠܗ، آخر ܡܢܕܝ، ܡܕܡ ܕܝܠܗ ܗܘܐ ܐܘܐ، ܚܙܢ ܐܝܡܐ ܦܢܝܬܐ ܐܝܬܠܢܝ ܬܪܝ خط، ܚܙܘ ܐܟܐ ܐܝܬܠܢܝ ܒܣ خط ܣܡܘܩܐ. ܐܟܐ ܐܝܬܠܢ ܒܣ خط ܟܘܡܐ. إذن ܐܝܡܐ ܐܝܬܠܢܝ خط ܟܘܡܐ ܘܣܡܘܩܐ؟ ܡܐܟܐ ܗܠ ܠܐܟܐ. إذن ܫܪܝܐ ܒܗܢܐ ܐܡܝܪܐ، X ܢܦܠܐ ܡܢ ܒܘܫ ܓܘܪܬܐ ܡܢ ܓܠܘܙܐ 10 ܘܒܘܫ ܙܥܘܪܬܐ ܡܢ 3. ܐܝ ܝܠܗ ܡܐ؟ ܡܬܦܪܫܢܝܬܐ ܡܪܟܒܐ. ܚܕ ܛܘܦܣܐ ܐܚܪܢܐ ܠܫܕܝ، مثلا ܝܗܒܠܢ، ܐܝܓܗ ممكن ܝܗܒܠܢ أول، ܠܐ ܫܪܝܬܐ ܕܗܕܟܐ، ممكن ܝܗܒܠܢ ܗܪ حاضر ܒܣ ܐܬܝ ܡܦܛܠܝ ܡܬܚܒ ܠܝ ܚܙܐ ܐܝܡܐ ܒܗܘܐ ܫܪܝܐ. ܝܥܢܝ ܕܐܟܝ، مثلا X ܗܝܐ ܒܘܫ ܓܘܪܬܐ ܡܢ ܓܠܘܙܐ 1. ܘܐܟܐ ܝܗܒܠܢ X ܒܘܫ ܙܥܘܪܬܐ ܡܢ ܓܠܘܙܐ 5. ܐܢ ܝܗܒܠܢ ܡܐ؟ ܩܛܥܬܐ. ܕܐܟܝ ܪܣܡܚ ܠܗ، ܕܐܟܝ ܒܪܣܡܚ ܠܗ ܐܘܐ ܣܪܢܐ ܕܡܢܝܢܐ. ܐܝܟܐ ܝܠܗ ܓܠܘܙܐ 1؟ ܐܘܐ ܡܫܪܐ ܐܘ ܒܘܫ ܙܥܘܪܐ، ܐܘܐ ܓܠܘܙܐ 5، ܘܐܝܬܠܝ ܓܠܘܙܐ 1. ܕܐܟܝ ܟܢܘܫܬܐ ܣܦܩܬܐ ܝܠܗ، ܐܝ ܣܦܩܬܐ، ܐܦ ܐܟܐ ܐܝܬܠܝ ܣܦܩܬܐ ܬܪܘܝ ܠܝܬ ܫܘܝ. ܡܐܝܟܐ ܝܠܗ ܡܪܢ؟ ܗܘܠ ܡܪܢ ܟܠܝܗܝ ܡܢܝܢܐ ܒܘܫ ܙܥܘܪܐ ܡܢ ܓܠܘܙܐ 5. إذن ܡܢ ܓܠܘܙܐ 5 ܘܒܬ ܐܙܠܚ ܗܕܟܐ. ܘܐܚܪܢܐ ܗܘܠ ܡܪܢ ܟܠܝܗܝ ܡܢܝܢܐ ܒܘܫ ܓܘܪܐ ܡܢ ܓܠܘܙܐ 1. إذن ܒܫܩܠܚ ܡܢ ܓܠܘܙܐ 1 ܘܒܬ ܐܙܠܚ ܗܕܟܐ. ܕܝܗ ܐܢ ܛܠܒ ܠܗ ܩܛܥܬܐ، ܚܙܘ، ܗܘ ܕܝܗܘܐ ܩܛܥܬܐ. ܩܛܥܬܐ ܠܐ ܐܟܐ ܐܝܬܠܢܝ ܘܠܐ ܐܟܐ ܐܝܬܠܢ ܬܪܘܝ خط، ܥܒܕܚ ܠܗ ܐܘܐ خط ܓܘܢܐ ܣܡܘܩܐ، ܕܗܘܐ ܒܘܫ واضح. ܕܐܙܠܚ ܐܘܐ، ܚܙܘ ܓܘܢܐ ܣܡܘܩܐ ܘܐܘܐ ܓܘܢܐ ܟܘܡܐ، ܠܝܬ ܩܛܥܬܐ ܡܐܟ ܐܘܚܕܐ، ܕܐܟܝ ܕܐܘܐ ܚܕ ܦܢܝܬܐ. إذن ܫܪܝܐ ܕܝܗ ܐܡܪܚ ܡܐ؟ ܠܝܬ ܠܗ ܫܪܝܐ. ܐܝ ܡܬܦܪܫܢܬܐ ܡܪܟܒܝܬܐ ܠܝܬ ܠܗ ܫܪܝܐ. ܣܒܒ ܠܝܬ ܚܕ ܕܘܟܬܐ ܕܝܠܗ ܩܛܝܥܐ ܬܪܘܝ خط، ܬܪܘܝ ܓܘܢ̈ܐ. إذن ܐܡܪܚ ܠܝܬ ܠܗ ܫܪܝܐ. ܘܐܢ ܗܘܐ ܗܝܒܠܢ بدل ܕܐܘܐ ܩܛܥܬܐ ܗܘܐ ܠܢ ܚܘܝܕܐ، ܡܐ ܒܬ ܐܡܪܚ ܫܪܝܐ ܕܝܗ؟ ܒܬ ܐܡܪܚ ܟܠܝܗܝ ܡܢܝܢܐ ܒܘܫ ܓܘܪܐ، ܒܘܫ ܙܥܘܪܐ ܡܢ ܓܠܘܙܐ 5، ܘܟܠܝܗܝ ܡܢܝܢܐ ܒܘܫ ܓܘܪܐ ܡܢ ܓܠܘܙܐ 1. ܬܢܐ ܐܡܝܪܐ ܟܠܝܗܝ ܡܢܝܢܐ ܒܘܫ ܙܥܘܪܐ ܡܢ ܓܠܘܙܐ 5، ܐܘ ܟܠܝܗܝ ܡܢܝܢܐ ܒܘܫ ܓܘܪܐ ܡܢ 1. ܝܥܢܝ ܐܝܡܐ ܦܢܝܬܐ ܝܠܗ ܚܝܫܐ ܠܚܛ ܕܝܢ، ܐܝ ܒܬ ܗܘܝܐ ܐܡܝܪܐ ܝܠܗ ܫܪܝܐ. ممكن ܝܗܒܠܢ ܚܕ ܐܣܟܝܡܐ ܐܚܪܢܐ ܕܐܟܝ، ܝܗܒܠܢ ܒܘܝܢܐ ܘܐܡܪ ܚܙܐ ܫܪܝܐ ܕܝܢ ܦܠܛ ܠܢ. ܝܗܒܠܢ ܒܘܝܢܐ ܘܐܡܪ ܫܪܝܐ ܡܦܠܛ ܠܗ. ܕܐܟܝ ܕܝܡܐ ܐܢ ܗܘܠܗ ܛܘܦܣܐ، ܐܢ ܗܘܠܗ ܚܕ ܒܘܝܢܐ ܐܡܪ، مثلا ܐܟܐ ܐܝܬܠܝ ܓܠܘܙܐ 2، ܐܟܐ ܐܝܬܠܢ 4. ܐܢ ܗܘܠܗ ܐܘܐ ܡܢܝܢܐ ܒܘܫ ܓܘܪܐ ܡܢ ܟܡܐ؟ ܓܠܘܙܐ 2. ܘܐܟܐ ܗܘܠܗ ܡܢܝܢܐ ܒܘܫ ܓܘܪܐ ܝܢ ܫܘܝ 4. ܙܘܡܘ ܐܟܐ ܡܢܝܢܐ ܚܕ ܡܬܦܪܫܢܬܐ ܐܝܡܢ ܗܘܝܠܢ ܒܘܫ ܓܘܪܐ ܡܢ ܓܠܘܙܐ 2. ܒܬ ܦܪܫܢܬܐ ܐܚܪܬܐ، ܒܘܫ ܓܘܪܐ ܝܢ ܫܘܝ 4. ܒܘܫ ܓܘܪܐ ܝܢ ܫܘܝ 4. ܕܝܐ، ܐܢ ܛܠܒ ܠܗ، ܐܢ ܩܕܡܝܐ ܛܠܒ ܠܗ ܚܘܝܕܐ ܡܐ ܒܝܢܝܗܝ. ܐܢ ܐܡܪ ܚܘܝܕܐ ܡܐ ܒܝܢܝܗܝ. ܕܐܬܚ ܚܙܚ ܚܘܝܕܐ ܡܐ ܐܡܪܢ، ܐܡܪܢ ܐܘ ܦܢܝܬܐ ܕܝܠܗ ܚܝܫܐ، ܚܕ ܚܛܐ ܗܘܐ ܚܝܫܐ ܘܬܪܝ ܚܛ̈ܐ ܗܘܐ ܚܝܫܐ، المهم، ܚܙܚ ܐܝܟܐ ܝܠܗ ܚܫܬܐ ܦܢܝܬܐ. ܐܢ ܚܙܚ، ܡܐ ܐܝܟܐ ܒܘܫ ܓܘܪܬܐ ܚܙܘ ܡܐܟܐ ܘܟܠܗ ܗܠ ܚܫܐ ܗܕܟܐ ܠܝܡܝܢܐ. إذن ܐܘܐ ܚܛܐ ܗܘܠ ܚܫܐ ܩܐ ܕܐܘܐ ܚܛܐ، ܝܥܢܝ ܐܢܐ ܡܐܟܐ ܒܫܩܠܢ ܠܗ. إذن ܕܐܡܪܢ ܡܐ X ܒܘܫ ܓܘܪܬܐ ܠܐ ܡܬܘܢ ܫܘܝ ܡܢ ܓܠܘܙܐ ܬܪܝ، ܐܘܐ ܝܠܗ ܫܪܝܐ. ܡܐ ܥܕܢܐ ܐܢ ܝܗܒܠ ܠܢ ܚܘܝܕܐ، ܐܢ ܐܡܪ ܚܘܝܕܐ ܡܐ ܒܝܢܝܗܝ. ܐܢ ܐܡܪ ܚܘܝܕܐ، ܐܢܐ ܐܝܡܐ ܒܫܩܠܢ، ܒܫܩܠܢ ܐܘܐ ܘܟܠܝܗܝ ܒܘܫ ܓܘܪ̈ܐ. ܕܝܐ، ܐܢ ܝܗܒܠ ܩܛܥܬܐ، ܗܘܐ ܐܡܝܪܐ ܩܛܥܬܐ ܡܐ ܒܝܢܝܗܝ ܕܐܟܝ، ܒܚܙܢ ܐܝܡܐ ܦܢܝܬܐ ܝܠܗ ܬܪܝ ܚܛ̈ܐ ܥܒܝܪܐ ܓܘܗ. ܡܐܟܐ ܗܘܠ ܡܫܘܪܝܐ، ܐܟܐ ܦܢܝܬܐ ܟܐ ܕܘܟ ܬܠܬ ܠܐ ܟܬܒܢ ܫܪܝܐ. ܡܐܟܐ ܗܘܠ ܡܫܘܪܝܐ ܘܚܝܫܐ ܙܘ ܐܝ ܦܢܝܬܐ ܒܣ ܓܘܢܐ ܙܪܩܐ. ܡܐܟܐ ܡܢ 4 ܘܒܘܫ ܓܘܪ̈ܐ ܐܝܬܠܢ ܓܘܢܐ ܙܪܩܐ ܘܟܘܡܐ. إذن ܐܝ ܦܢܝܬܐ ܡܬܚܒܢ ܕܐܟܝ، ܐܡܪܚ X ܒܘܫ ܓܘܪܐ ܝܢ ܫܘܝ ܟܡܐ؟ 4. ܫܪܝܐ ܕܝܗ ܦܐܫ 4. ܐܢ ܗܘܐ ܗܘܐ ܐܟܐ ܣܦܩܬܐ، ܐܟܐ ܠܐ ܗܢܐ ܡܬܒܐ ܫܘܝ. ܣܒܒ ܐܟܐ ܠܐ ܝܠܗ ܥܒܪܐ ܓܘ 4، ܐܟܐ ܗܘܠ ܥܒܝܪܐ، إذن ܚܕ ܕܘܟܬܐ ܗܘܠ ܥܒܝܪܐ ܚܠܐ ܠܐ ܡܬܚܒܢܐ. ܒܣ ܡܕܡ ܕܝܠܗ ܟܡܬܐ، ܐܟܐ ܝܥܢܝ ܗܘܠ ܚܫܝܒܐ ܩܐ ܕܐܝܐ، ܘܐܦ ܗܘ ܚܛܐ ܡܢ ܓܘܢܐ ܗܘܠ ܥܒܪܐ ܓܘ 4، إذن ܬܪܘܝ ܡܢ ܗܕܟ ܥܒܝܪܐ ܝܠܗ ܓܘ 4، ܡܬܒܚ ܫܘܝ. ܐܢܐ ܝܠܗܝ ܡܬܦܪܫܢܝܬ̈ܐ ܡܪܟܒ̈ܐ، ܐܢ ܗܘܐ ܠܢ ܚܘܝܕܐ ܘܐܢ ܗܘܐ ܠܢ ܩܛܥܬܐ. ܐܢܐ ܡܬܦܪܫܢܝܬ̈ܐ ܡܪܟܒ̈ܐ. ܕܝܐ ܫܩܠܚ ܕܪܫܐ ܬܪܝܢܐ، ܡܐ ܐܝܬܠܢ؟ ܡܬܦܪܫܢܝܬ̈ܐ ܚܛܝ̈ܐ ܒܬܪܝܢ ܓܢܝܙ̈ܐ، ܦܬܐ ܕ90. ܡܬܦܪܫܢܝܬ̈ܐ ܚܛܝ̈ܐ ܒܬܪܝܢ ܓܢܝܙ̈ܐ ܝܢ ܬܪܝܢ ܡܫܚܠܦ̈ܐ. ܡܬܦܪܫܢܝܬ̈ܐ ܝܥܢܝ ܪܒܢ ܙܥܘܪ ܐܝܬ ܓܘܗ. ܚܛܝ̈ܐ ܝܥܢܝ ܡܐ؟ X ܐܣ 1، Y ܐܣ 1. ܝܥܢܝ رسم ܕܝܗ ܝܠܗ ܚܕ ܚܛܐ ܬܪܝܨܐ. ܚܕ ܚܛܐ ܐܝܓܗ، ܐܢܐ ܝܥܢܝ ܬܪܝܨܐ ܝܠܗ. ܐܝܓܗ ممكن ܗܘ ܡܢ ܐܠܬܚܬ ܣܩܐ ܠܥܠܘܠ، ܡܢ ܥܠܘܠ ܨܠܝܐ ܐܠܬܚܬ، ممكن ܗܘ عدل ܚܛܐ ܝܠܗ. ܘܡܐ؟ ܬܪܝܢ ܓܢܝܙ̈ܐ، ܝܥܢܝ ܐܝܬܠܢ X ܘY ܓܘܗ، ܬܪܝܢ ܡܫܚܠܦ̈ܐ، X ܘY. ܡܐ ܠܗ ܗܘ ܠܢ ܗܘܠ ܐܡܪܐ ܫܪܝ ܒܘܝܢܐܝܬ ܐܝܐ ܡܬܦܪܫܢܬܐ. ܫܪܝ ܡܢ ܒܘܝܢܐܝܬ ܡܐ؟ ܕܐܝܐ ܡܬܦܪܫܢܬܐ. ܕܝܐ ܕܐܟܝ ܕܥܒܕܚ ܠܗ؟ ܕܐܟܝ ܒܫܪܚ ܠܗ؟ ܗܕܟ ܩܕܡ ܕܫܪܢ ܠܗ ܐܝܐ، ܙܘܡ ܩܕܡ ܕܫܪܚ ܠܗ ܐܝܐ ܡܬܦܪܫܢܬܐ. ܩܕܡ ܫܪܢ ܠܗ ܡܬܦܪܫܢܬܐ، ܡܐ ܠܡܪܢ ܠܗ، ܡܐ ܒܕܥܒܕܚ؟ ܩܕܡܝܐ ܥܒܕܢ ܠܗ ܕܐܟܝ، ܕܥܒܕܚ ܠܗ ܫܘܝ ܣܝܦܪ. ܡܬܦܪܫܢܬܐ ܕܥܒܕܚ ܠܗ ܫܘܝ، ܝܥܢܝ ܐܝܐ ܐܘ ܪܡܙܐ ܕܥܒܕܚ ܠܗ ܬܘܩܠܬܐ، ܕܥܒܕܚ ܠܗ ܒܣ ܫܘܝ. ܗܘ ܪܒܡܢ ܘܫܘܝ، ܝܢ ܒܣ ܪܒܡܢ، ܝܢ ܙܥܘܪܡܢ ܘܫܘܝ، ܝܢ ܒܣ ܙܥܘܪܡܢ. ܩܕܡܝܐ ܒܕܥܒܕܚ ܠܗ ܫܘܝ. ܚܪܬܐ ܡܐ ܒܕܥܒܕܚ؟ ܡܬܒܚ ܚܕ ܒܝܢܐ X ܣܝܦܪ، ܦܠܛܐ ܠܢ Y، ܚܕ ܒܝܢܐ Y ܣܝܦܪ، ܦܠܛܐ ܠܢ X، ܘܦܪܣܡܢ ܠܗ. ܝܥܢܝ ܡܢܕܝ ܩܕܡܝܐ ܐܘܪܚܐ ܫܪܝܬܐ ܡܐ ܒܕܥܒܕܚ؟ ܫܚܠܦ ܡܐ؟ ܡܬܦܪܫܢܬܐ ܠܬܘܩܠܬܐ. ܐܝ ܚܕ. ܦܝܫܐ Y ܫܘܝ 3X ܒܨܪ 2. ܐܘܐ A. B ܡܐ ܒܕܥܒܕܚ؟ ܦܣܘܥܬܐ ܬܪܝ. ܡܐ ܒܕܥܒܕܚ؟ ܕܐܡܪܚ ܐܝܡܢ X ܫܘܝ ܣܝܦܪ. ܐܢ X ܡܬܒܢ ܣܝܦܪ ܓܘ ܬܘܩܠܬܐ، ܐܝܡܢ X ܣܝܦܪ ܡܐ ܦܝܫܐ؟ X ܫܘܝ ܣܝܦܪ. ܩܢܚ ܥܠ Y. Y ܦܝܫܐ 3 ܒܘܬ ܣܝܦܪ ܒܨܪ 2. ܝܥܢܝ Y ܟܡܐ ܦܝܫܐ؟ ܓܠܘܙܐ 2. ܘܒܩܢܚ ܥܠ ܢܘܩܙܐ ܣܝܦܪ ܓܠܘܙܐ 2، ܐܘ ܚܕ ܢܘܩܙܐ. ܕܝܐ ܕܐܡܪܚ ܐܝܡܢ، ܡܐ ܠܐ ܐܡܪܝ X ܫܘܝ ܣܝܦܪ، ܕܐܡܪܢ Y ܫܘܝ ܣܝܦܪ. ܐܝܡܢ Y ܫܘܝ 0. ܡܬܒܚ ܠܗ ܚܕܐ ܓܗܐ ܐܚܪܬܐ ܓܘ ܬܘܩܠܬܐ ܫܘܦܐ ܕ Y ܡܬܒܚ 0. ܦܝܫܐ 0 ܫܘܝ 3 X ܒܨܪ 2. ܕܐܟܝ ܫܪܚ ܠܗ ܬܘܩܠܬܐ؟ ܡܫܚܠܦ ܠܚܕ ܣܘܦܐ ܡܢܝܢܐ ܠܣܘܦܐ ܐܚܪܢܐ. 3 X ܦܝܫܐ ܟܡܐ؟ ܐܘ ܓܠܘܣܐ 2 ܦܝܫܐ ܣܝܘܡܐ 2. ܐܝܕܢ 3 X ܦܝܫܐ 2. ܐܢܐ ܣܢܝܩܐ ܠ X، ܐܡܪܢ X ܦܝܫܐ 2 ܒܪܫ 3. ܐܝܕܢ ܢܘܩܙܐ ܕܝܢ ܝܠܗ X ܟܡܐ؟ 2 ܒܪܫ 3، 0. ܐܢܐ ܬܪܝ ܢܘܩܙ̈ܐ ܥܡ ܩܢܚ ܠܗܝ، ܩܢܐ ܠܢ ܠܬܪܝ ܢܘܩܙ̈ܐ. ܡܐ ܒܬ ܥܒܕܚ ܐܢ ܩܢܐ ܠܢ ܠܬܪܝ ܢܘܩܙ̈ܐ؟ ܒܬ ܥܒܕܚ ܒܪܣܡܚ ܠܗ. ܐܢܐ ܬܪܝ ܢܘܩܙ̈ܐ ܝܐܡܪܚ ܠܗ ܩܛܥܝܬܐ ܥܡ ܣܪܢܐ ܕ X ܘܥܡ ܣܪܢܐ ܕ Y. ܙܘ ܦܠܛܚ ܡܐ؟ ܩܛܥܝܬܐ ܥܡ ܣܪܢܐ ܕ X ܘܥܡ ܣܪܢܐ ܕ Y. ܗܝܓܗ ممكن ܐܬ ܛܘܦܣܐ ܐܡܪ ܐܫܟܚ ܩܛܥܝܬܐ ܕܐܝܡܐ ܕܦܪܫܢܬܐ ܥܡ ܣܪܢܐ ܕ X ܝܢ ܥܡ ܣܪܢܐ ܕ Y. ممكن ܚܕ ܡܢܝܗܝ، ممكن ܬܪܘܝܗܝ ܡܘܚܕܕܐ. ܝܗܒܠܢ اختيارات، ܝܗܒܠܢ مثلا ܩܛܥܬܐ ܕܐܝܡܐ ܕܦܪܫܢܬܐ ܥܡ ܣܪܢܐ ܕ X ܝܠܗ ܐܘ ܢܘܩܙܐ ܝܢ ܐܘ ܢܘܩܙܐ ܝܢ ܬܪܝ ܢܘܩܙ̈ܐ ܐܚܪ̈ܢܐ ܒܝܗܒܠܢ اختيارات خاصة ܐܝܡܐ ܡܢܝܗܝ ܡܓܒܚ. ܐܝܐ ܡܐ؟ ܩܛܥܝܬܐ ܥܡ ܬܪܘܝܗܝ ܣܪܢܐ. ܐܢ ܛܠܒ ܠܗ ܫܪܝ ܠܗ ܒܘܝܢܐܝܬ، ܡܐ ܐܡܪܢ؟ ܡܫܚܠܦܚ ܠܗ ܠܬܘܩܠܬܐ. ܘܚܪܬܐ ܚܕ ܒܝܢܐ ܡܬܒܢ X 0 ܩܢܢ ܥܠ Y. ܚܕ ܓܗܐ ܬܪܝ ܡܬܒܢ Y 0 ܩܢܢ ܥܠ X. ܐܢܐ ܬܪܝ ܢܘܩܙ̈ܐ ܩܢܐ ܠܢ ܐܠܝܗܝ. ܕܝܐ ܡܐ ܒܬ ܥܒܕܚ؟ ܒܪܫܡܚ ܠܗ، ܬܚܒܚ ܠܗ ܐܢܐ ܬܪܝ ܢܘܩܙ̈ܐ. ܬܚܒܚ ܠܗ ܐܢܐ ܬܪܝ ܢܘܩܙ̈ܐ. ܐܝܟܐ ܝܠܗ ܢܦܠܐ؟ 0 ܒܓܠܘܙܐ 2. X 0، X 0، Y ܓܠܘܙܐ 2، ܐܘ ܓܠܘܙܐ 1، ܐܘ ܓܠܘܙܐ 2. ܐܘܐ ܚܕ ܢܘܩܙܐ ܕܝܢ. ܕܝܐ 2 ܒܪܫ 3 ܒ0. X ܣܝܘܡܐ 2 ܒܪܫ 3، ܝܥܢܝ ما بين 0 ܠ1. ܡܩܣܡܚ ܠܗ ܟܡܐ؟ ܬܠܬܐ ܣܗܡ̈ܐ. ܟܡܐ ܣܗܡܐ ܡܫܩܠܚ ܡܢܝܗܝ؟ ܬܪܝ ܣܗܡ̈ܐ. ܐܝܕܢ 0، 2 ܒܪܫ 3 ܒ0، ܡܪ ܐܟܐ ܒܢܦܠ، ما بين 0 ܠ1. ܥܒܕܚ ܠܗ ܬܠܬܐ ܣܗܡ̈ܐ، ܫܩܠܚ ܣܗܡܐ ܬܪܝܢܐ. ܘܒܪܫܡܚ ܠܗ ܐܘܐ. ܐܘܐ ܪܫܡ ܕܝܢ، ܐܘܐ ܚܛܐ ܕܝܢ ܒܪܫܡܚ ܠܗ. ܕܝܐ، ܝܢ ܐܝܐ ܦܢܝܬܐ ܝܠܗ ܫܪܝܐ ܕܝܢ، ܙܝܕ ܠܗ ܐܘ ܚܛܐ، ܝܢ ܐܘ ܦܢܝܬܐ ܝܠܗ ܫܪܝܐ ܕܝܢ، ܝܢ ܐܘܐ ܦܢܝܬܐ ܝܠܗ ܫܪܝܐ ܕܝܢ. ܐܘ ܚܛܐ ܕܐܡ ܪܫܡܚ ܠܗ، ܝܢ ܚܘܬܐ ܕܝܗ ܒܗܘ ܫܪܝܐ، ܝܢ ܥܠܘܠ ܡܢ ܕܝܗ ܒܗܘ ܫܪܝܐ. ܡܐܝܟܐ ܒܝܕܥܢ ܚܙܚ ܐܝܡܐ ܡܢܝܗܝ ܒܗܘ ܫܪܝܐ؟ ܟܠܗ ܥܕܢܐ ܡܬܚܒܚ 0 0. ܐܘܐ ܢܘܩܙܐ ܬܠܝܬܝܐ. ܡܐ ܒܬ ܥܒܕܚ؟ ܐܘܐ ܦܣܘܥܬܐ ܬܠܝܬܝܬܐ. ܫܪܪܬܐ ܕ0 0 ܓܘ ܡܬܦܪܫܢܬܐ. ܫܪܪܬܐ ܕ0 0 ܓܘ ܡܬܦܪܫܢܬܐ. 0 0 ܡܬܒܢ ܐܝܟܐ؟ ܕܘ ܡܬܦܪܫܢܬܐ ܕܝܠܗ ܝܗܒܠܢ. ܒܬ ܥܒܕܚ ܚܙܚ ܫܘܦܐ ܕX ܡܬܒܢ 0، ܫܘܦܐ ܕY ܡܬܒܚ 0. ܡܐ ܦܠܛ ܐܟܐ؟ ܦܝܫܐ 0، ܒܘܫ ܓܘܪܐ ܝܠܗ ܝܢ ܫܘܝ ܓܠܘܙܐ 2. ܫܪܪܬܐ ܝܠܗ 0 ܒܘܫ ܓܘܪܐ ܝܢ ܫܘܝ ܓܠܘܙܐ 2. ܗܐ، 0 ܒܘܫ ܓܘܪܐ ܝܠܗ ܡܢ ܓܠܘܙܐ 2. ܡܕܡ ܐܡܪܝ ܗܐ، ܐܝܕܢ ܐܝܡܐ ܦܢܝܬܐ ܡܬܚܒܚ؟ ܐܝ ܦܢܝܬܐ ܕܝܠܗ 0 0 ܓܘܗ، ܝܥܢܝ ܡܐ؟ ܐܢܐ ܐܘܐ ܝܠܗ ܫܪܝܐ ܕܐܝܐ ܡܬܦܪܫܢܬܐ. ܐܘܐ ܝܠܗ ܫܪܝܐ ܕܐܝܐ ܡܬܦܪܫܢܬܐ. ܣܒܒ 0 0 ܫܘܪܪܐ. ܬܘܠܝ 0 ܐܟܐ، ܦܝܫܠܗ ܟܡܐ؟ ܦܝܫܠܗ 0 ܪܒ ܡܢ ܫܘܝ 3 ܒܘܬ 0 ܒܨܪ 2. 0 ܦܝܫܠܗ ܪܒ ܡܢ ܫܘܝ ܓܠܘܙܐ 2. ܐܘܐ ܕܪܣ ܝܠܗ 0 ܒܘܫ ܓܘܪܬܐ ܝܠܗ ܡܢ ܓܠܘܙܐ 2؟ ܗܐ. ܐܢ ܐܡܪܢ ܗܐ، ܝܥܢܝ ܐܘ ܦܢܝܬܐ ܕܝܠܗ 0 0 ܓܘܗ، ܐܝ ܦܢܝܬܐ ܡܬܚܒܚ ܠܗ. ܐܢ ܗܘܐ ܦܠܝܛܐ بالعكس، ܐܢ ܐܟܐ ܗܘܐ ܙܥܘܪ ܡܢ ܘܫܘܝ، 0 ܦܐܫ ܦܝܫܐ ܙܥܘܪ ܡܢ ܫܘܝ ܓܠܘܙܐ 2، ܠܐ. 0 ܒܘܫ ܓܘܪܐ ܝܠܗ، ܘܐܟܐ ܗܘܐ ܐܡܝܪܢ ܙܥܘܪ ܡܢ، ܐܝܕܢ ܐܘ ܦܢܝܬܐ ܕܝܠܗ 0 0 ܓܘܗ، ܠܐ ܗܢܐ ܡܬܚܒ ܠܗ. ܒܣ ܡܕܡ ܫܘܪܪܐ، ܐܝܕܢ ܐܘ ܕܘܟܬܐ ܕܝܠܗ 0 0، ܐܝ ܦܢܝܬܐ ܡܬܚܒܚ ܠܗ. ܐܝܐ ܝܠܗ ܫܪܝܬܐ ܕܡܐ؟ ܡܬܦܪܫܢܝܬܐ ܬܪܝܢ ܓܢܝܙ̈ܐ ܒܘܝܢܐܝܬ. ܐܢܐ ܐܝܬܠܢ ܬܪܝܢ ܓܢܝܙ̈ܐ ܒܘܝܢܐܝܬ. ܕܝܐ ܐܢ ܫܩܠܚ ܚܕ ܛܘܦܣܐ ܐܚܪܢܐ، ܐܢ ܫܩܠܚ ܚܕ ܛܘܦܣܐ ܐܚܪܢܐ، ܐܢ ܫܩܠܚ 4X ܒܨܪ 5Y ܙܐ ܥܒܪ ܡܢ 15 ܒܨܪ X. ܐܢ ܫܩܠ ܠܢ ܗܕܟ، ܕܐܟܝ ܒܫܪܚ ܠܗ ܐܦ ܐܝܐ نفس ܕܐܘܚܕܕܐ. ܟܠܗ ܕܐܢ ܐܢ ܝܡܨܚ، ܐܢܐ ܐܝܬܠܝ X ܘX ܐܟܐ، ܥܒܕܢ ܚܕ X. إذن ܐܝ X ܡܝܬܚ ܠܗ ܠܐܟܐ. ܝܥܢܝ ܫܪܝܐ ܕܝܗ ܟܡܐ ܦܝܫܐ ܠܢ؟ ܦܝܫܐ ܠܢ، ܐܘ ܓܠܘܙ ܕܐܬ ܠܐܟܐ ܦܝܫܐ ܣܝܘܡ، ܦܝܫܐ 5X ܒܨܪ 5Y ܙܐ ܥܒܪ ܡܢ 15. ܕܝܗ، ܕܐܟܝ ܒܫܪܚ ܠܗ، ܛܘܦܣܐ ܩܕܡܝܐ، ܕܐܟܝ ܒܫܪܚ ܠܗ، ܡܪܡ ܬܘܕܚ ܠܗ ܬܘܩܠܬܐ. إذن 5X ܒܨܪ 5Y ܫܘܝ 15. ܐܝܐ ܩܕܡܝܐ. ܦܣܘܥܬܐ ܩܕܡܝܬܐ. ܦܣܘܥܬܐ ܬܪܝܢܬܐ، ܐܡܪܚ ܚܕ ܒܝܢܐ X ܣܝܦܪ ܩܢܚ ܥܠ ܢܘܩܙܐ، ܚܕ ܒܝܢܐ Y ܣܝܦܪ ܩܢܚ ܥܠ ܢܘܩܙܐ. ܕܝܬ ܐܡܪܚ ܐܝܡܢ X ܫܘܝ ܣܝܦܪ، ܟܡܐ ܦܝܫܐ؟ 5 ܒܘܬ ܣܝܦܪ، ܣܝܦܪ ܒܨܪ 5. ܦܝܫܐ 5 ܒܘܬ ܣܝܦܪ ܒܨܪ 5Y ܫܘܝ 15. ܐܘܐ ܦܝܫܐ Y ܟܡܐ؟ ܓܠܘܙܐ 3. إذن ܦܝܫܠܗ ܣܝܦܪ ܓܠܘܙܐ 3، ܐܘ ܚܕ ܢܘܩܙܐ. ܘܚܪܬܐ ܒܥܒܕܚ Y ܣܝܦܪ، ܡܬܒ ܠܗ ܓܘ ܕܗܝ ܬܘܩܠܬܐ، ܦܝܫܐ ܠܢ X ܒܩܢܚ ܥܠ 3. إذن 3 ܣܝܦܪ. ܚܪܬܐ ܡܐ ܒܥܒܕܚ؟ ܐܢܐ ܬܪ ܪܫܡܐ، ܡܬܒܚ ܠܗ ܣܢܐ ܕܡܢܝܢܐ، ܘܒܪܫܡܚ ܚܛܐ ܬܪܝܨܐ. ܘܚܪܬܐ آخر ܡܢܕܝ ܡܐ ܒܫܩܠܚ ܦܣܘܥܬܐ ܬܠܝܬܝܬܐ، خطوة ܗܢܐ ܬܠܬܐ، ܐܡܪܚ ܫܪܪܬܐ، ܣܝܦܪ، ܣܝܦܪ. ܡܬܒܚ ܠܗ ܓܘ ܡܬܦܪܫܢܬܐ، ܐܢ ܗܘ، ܐܢ ܫܘܪܪܐ ܒܫܩܠܢ ܐܘ ܦܢܝܬܐ ܕܝܠܗ ܣܝܦܪ ܓܘܗ، ܐܢ ܠܐ ܫܘܪܪܐ، ܐܝ ܦܢܝܬܐ ܕܝܠܗ ܠܝܬ ܣܝܦܪ ܓܘܗ. ܘܡܛܐ ܠܢ ܚܘܬܡܐ ܕܕܪܫܐ ܘܚܪܬܐ ܡܬܡܡܚ ܠܗ ܒܬܪ ܡܫܪܐ ܕܪܫܐ ܬܪܝܢܐ.